गोटे तीर धरनी पवित्र सदाजु बहुशिला नित्य दे तारा कलनी रूपे छुटो शिला तीर पद पद्म माले जल सुगम संतक भासी जाऊ शिला कटे भुच्चे चित्ते धरा फुला मान एही जले जल देव निरंजन पाई किंतु आज एक वर्षा बिना बन्य पादक झरना शुष्क मरु नदी झरना गछे नाली पत्रे फुले कोई झरना गाए नाली उड़ी विहंगित और प्रकृति संगीत हार पार फटियारी बसुंधरा होई जीवन कहा पाए कहा विश्वास गछे नाही फल नदीरे ताजल पतल जाइछि धरी सिंह गीता संगीत लगाई दूरे जाइछि दूरे लक्ष्मीहीन अयोध्या महापापी दशरथ ठारू निकट हो
রঘু অজ নৌষ অম্বরীশ সাগর বান্ধব না বাধ্য বলি বাবা সকল ভগবতা জীবন উৎসব করিবাই বলি উৎসর্গ করিবি কিন্তু তুই কহিব কাইকি বরাজ্যে উৎপীড়না প্রণাম গুরুদেব কুহ কুহ গুরুদেব এ মহাপাপী দশার কথাও নিঃশব্দ হব বিষয়ে এই রাজ্য বংশ নাম তারা হিন্দু জীব ধরিত্রী গক্ষରୁ না না গণনা করে দেখিলি শনি দশা পড়েছি তো শনিকালে জন্ম রাশি তেণু রাজ্যের অনতি শনিমালয় আক্রমণ করছি রাজা হ্যাঁ বীরপুরী রঘু রাজা লোকটাই ইন্দ্রକୁ পরাজিত করে ତାଙ୍କର ଘୋଡ଼ା ଫେରାଇ ଆଣିଥିଲେ ଆଜି ଆଜି ମୋର ସେଇ ସତ୍ୟ ମାନ କାରଣ କରିବ ନିଶ୍ଚୟ ଧରିବ ହଁ ହଁ ବାଙ୍ଗାଲୋର ନିଶ୍ଚୟ ଧରିବ শনিদশা পড়িলে স্বয়ং ভগবান মধ্যে রক্ষা দেখাযাଉ ଅଯୋଧ୍ୟା ରକ୍ଷା ହେଉଛି ଯାଉଛ ଦେଖା ଗୋଟେ ପଳା ଅଛି ରେ ଧାଇଁ ଯିବା
বলিয়া वो नहीं देखे ও হরি ও হরি সচ্চিদানন্দ নারদাশ্বরী অনন্তকে চারিপরি পাংশ বন্দেবী পৃথিবীকে রক্ষা করিব রক্ষা করিবার যোদ্ধাକୁ हेलो ইয়াকে পাওয়া মানব ভগবান সাগর রাজা দশরথ শ্রীমন্ত হরিবে শ্রীময়ী বিবাহ করি ফিরে অযোধ্যার প্রজা মহা অভিশাপে আনি আমার পুত্রিক রাউলে যাও তুমি সোনার অযোধ্যা সংগ্রামে বলিব সূর্যানন্দনে রাধা রাধা বলিব পূর্ব হরির নাম সামনে পায় এতে পুরা লক্ষ্য নিবাই দেখিব তারা শিক্ষক হওয়ার প্রাপ্তিব
불어나다 덮어서 어라비도 전이야지 주머니 좋고
ତେଣୁ ବୁଝିବି ତୁମ ଜଙ୍ଗଲ ଶୁଭଦୃଷ୍ଟି ପଡ଼ିଲା ତ ଅଯୋଧ୍ୟା ଉପରେ ଯାଅ ରାଜା ଋଷି ସିଂହ ଡକାଣୀ ଅନୁଷ୍ଠିତ ନିଶ୍ଚୟ ବର୍ଷ ଅଯୋଧ୍ୟା ତେବେ ଯାଆନ୍ତୁ ଦେବତା କ୍ଷମା କର ମୁଝେ ଦୟାକ ଚିତରେ ମୃତ୍ୟୁ ହଲ ତମେ ମୋର ଯାଅ ରାଜା ଫେରି ଯାବ ରାଜ୍ୟକୁ ତୁମର ତେବେ ଯାଉଛୁ ଦେବତା ପ୍ରଣାମ ନିଅନ୍ତୁ ରାଜା ଦଶରଥ ମଧ୍ୟ ମୁଁ ତାଙ୍କୁ ମୁକ୍ତି ଦେବି बापा श्रवण तो तेवारी बाधा है बंधु एक विजय सभार आज रात्र कटाई देवा तापर काली सकाळू जीवा पळाइबो ना सोई जा रे केल्हा मोरम किलोती तारी उपाई उगाऊ चिरे मिठा मिठा लो उपाई उगाऊ चिरे मिठा मिठा लो सोई जा
ବାପାରେ ଶ୍ରବଣ କଣ ସନ୍ଧ୍ୟା ହୋଇଗଲାଣି? ନା ବାବା, ସନ୍ଧ୍ୟା ହେବାକୁ ଅଳ୍ପ ବାକି। ସୂର୍ଯ୍ୟଦେବ ବାଦଲ ଆଡ଼ରେ ନୂଆ ଭାଙ୍ଗି ଦେଇଛନ୍ତି। ହେଉ ତେବେ ତା ଲୋକ ସେତେ ଆମକୁ ବଦଳାଇ ଦେଇଯିବୁ। ପାଣି ଖରାପିଲେ ପାଣି ଖରାପିଲେ ନେଇ ଆସିବୁ। ତାପରେ ଆମେ ନାର ଦର୍ଶନ କରିବୁ। ବାବା, ଶ୍ରବଣ ଜଗଦେବୀ ଆସିବେ। ଯେ ଈଶ୍ୱରକୁ ନାହିଁ ତୁ ପରମର ନୟନତାର ବିଷୟ ସମ୍ଭାଳିବୁ। ତଥାପି ବଞ୍ଚି ପାରିବୁ ନାହିଁ। ତୁମର ଈଶ୍ୱର କେବଳ ବିଶେଷଣ। ତୁ ଆଜୀବନ ମୋ ସଂସାର ବାସି ଜୀବନରେ ସେଇଠି ବାପ ଶ୍ରବଣ ତୁ ଆସିବ ପଛକୁ ଆମେ ଚାହିଁ ବସିଥିବୁ। ବାପାରେ ଶ୍ରବଣ ବହୁତ ତପସ୍ୟା କରି ତତେ ମୁଁ ପାଇଛି। ତୁ ଆମର ସାହା ଭରସା। ତତେ ଛାଡ଼ି ବଞ୍ଚି ପାରିବୁ ନାହିଁ। ହେ ଭଗବାନ ତୁମେ ହିଁ ସାହା ଭରସା। ତେବେ ଚାଲ ବାପ ସେଠାରେ ଆମକୁ ବସାଇ ଦେଇଯିବୁ। ଆସନ୍ତୁ ପିତା ମାତା, ଆଗରେ ଏକ ବଟ ବୃକ୍ଷ ଦିଶୁଛି, ତା ତଳେ ତୁମକୁ ବସାଇ ଦେଇଯିବି। ଏବେ ଚାଲନ୍ତୁ ବାପ। ସେଠାରେ ଆମକୁ ବସାଇ ଦେଇଯିବୁ।
সরজুলু তীরে তীরে সরজিয়া ফুল হাসি গলা ঝড় ঝড় হরিলে তারা নিঘণ্ট কাননর নানারঙ ফুল বাদল লাগি দিয়ে মনসা ভগুণ শ্রীমতে Thank you.
পয়সা করো নামি শ্রাবণ ললিত ভবুজন করে শুইছি শীত পয়সা করো নামি শ্রাবণ ললিত আকাশ পৃথিবীকু পেয়েছি তোমা পবিত্রে প্রকাশিত করোনা শ্রীমতে tane soro malo ko full kita kawati aha iya mana hanji ora paisa ko hiba tara mana kata kata kuchhi ai kichi mo hudai pure se mata ni jara kari parati saya mera hudai pamana hai kai ki are bonta kata bhavishya ni dei dei bapa ma ko bhari socha ebare shigro jalmana nei jiba ko pariba শব্দ যা হো মিলিটি শিকার যাও যাও শব্দ ভেটি করো Marigaliba, kole tume, bapa boro anda, ma boro anduri, tagara mama dasya sujara dari dala, taku kiya ubara kari neba, tata kante kiya upari bandai neba, Marigaliba ba, kota ubu bachini. কিন্তু আমি চাপা মোরা জীবনে আজ দগ্ধ করে দিলাম সময় কারুলা কারি সদা করে জীবনে কিন্তু ভগবান করে কি বিচার শেষ সময়ে বাপা মাকে দেখি পারে রাই আর কি রাখিবা শ্রবণ বলে কাহাকে বলিতে পূজা করবি সুপুষ্প সদন দে লালা বিশ্বাসঘাতক কল কলা তুমি ও অযোধ্যার রাজা দশরথ
ये तुम्हें जटा जुटा विमंडित शिशु शंकर सदृश्य ऋषि पुत्र शिकार पति बदलरे होइति शिकार कि पाप कली मु बालक कि पाप कली किए तुम्हें शिकारी एक और कला ये कि अंदर दे जन्म दे दिलागो के बोली तत्तलको सारा सुनी करे प्लावित होने सारा मेदिनी সেই পাবিলা বিমুখর কারিলে তুবে বিশ্বতা ঘটনা রাক্ষস ভগবান শঙ্করের বেলায় অযোধ্যার রাজা দশরথ শিকারକୁ ଆସିଥିଲି ଅଜ୍ଞାନ করে ଅନ୍ତରାଳରେ ରହି ମୂର୍ଖ ଜଳ ପାନ କରୁଛି ବୋଲି ଭାବି ଫଳ ସନ୍ଧାନ କରୁଛି ମୋତେ କ୍ଷମା କର ଋଷି ନାୟକ ମୁଁ ତୁମ ପାଦ ଧରୁଛି ଶୁଣ ରାଜା ଦଶରଥ ପିତା ମାତା ମୋର ଭକ୍ତ ବୃକ୍ଷ ମୂଳେ ବସିଛନ୍ତି ସେ ଜଳ ପାଇଁ ପଠାଇଥିଲେ ମୋତେ ତାଙ୍କୁ ଭାରି ଶୋଷ ହେବନି ତେଣୁ ପ୍ରଥମେ ନେଇ ଜଳ ତାଙ୍କୁ ଦିଅ ଆଉ ସେ ଚାହିଁଲେ କ୍ଷମା କରିବେ ତୁମକୁ ଆଉ ମୋ ସବ ଧରି ପିତା ମାତାଙ୍କ ପାଖକୁ ଧରି ନେଇ ଚାଲ ମୁଁ ଆଉ ବଞ୍ଚିବି ନାହିଁ କାଲି ଦିଅ ମୋ ବାକ୍ୟରୁ ତୁମର ସେଇ ଶିକ୍ଷା ଚିରା Không phải không không có cái gì thì đâu mời em chứ बाबा मैंने कैसे जाता कहूँ दादा और कहूँ दिला पड़ा दार बाही से दार बाही भगवान कहीं तुम्हारा सही बाबा ये कहे भगवान संसार में अच्छे आज भगवान काट पकड़ा दिखता माँ मेरे बता दिया मैं तुम्हें कहूँ लगा मैं पता को चाहिए बैठी थी से पता सब दिन पाई बात हो पारी सीधा दशा दिन घर बड़े धरी बड़े काके बढ़ाई दिला बाटे जी बाबा संतान तुम कंटे पाड़े मंडाई बेही पाइला नहीं हे भगवान हे बाबा संतान हमारी दशा रे अपने तुझे डाकुची मोजा तो सुना भगवान मरण आखिरे लुहा मरण आखिरे लुहा संसार मध्यरू लुहा झरुछि श्रीमत पिया
ଚିତା କରିବା ପାଇଁ ଋଷି ଅଭିଶାପରେ ଫିରା ଫିରା ହୋଇ ଚାଲିବାକୁ ଚାହେଁ। ଦଇବ ଲାଗି ଏତେ ଦୁଃଖ ତାକୁ ସରା ଭାବେ ଗଲା ଦଇବ ଲାଗି ଏତେ ଦୁଃଖ ତାକୁ ସରା ଭାବେ ଗଲା ମରଣ ତୋରେ ପଡ଼ିଲେ ସବଳ ମରଣ ତୋରେ ପଡ଼ିଲେ ସବଳ ଦଶରଥ ହେଲା ପ୍ରାଣ ମରଣ ଆଖିରେ ଲୁହ ମରଣ ଆଖିରେ ଲୁହ ବୋହିଯାଏ ମରଣ ଆଖିରେ ଲୁହ ରେକର୍ଡିଂ କରୁଥିଲୁ ଭାଇ ସେ ପିଲାଟାର ଆମର ତ ଭାଇର ଏତେ ପଳେଇଥିଲା ପରା ମୋବାଇଲ ହଜି ଯାଇଥିଲା ପରା କାର ଭାଇର ମିଳୁଛି କି ତମେ ଭଲ କଥା ତ ନା ମୋବାଇଲରେ ହଉଛି ପରେ ମୋବାଇଲରେ କଲେ ହଉଛି ପରେ କ'ଣ ଯଦି କ'ଣ ତା ରିପୋର୍ଟ କଲେ ତା ସେ ଜଣ ମୋବାଇଲ ଯାଇତେ ସେଠି ଧରା ପଡ଼ିଯାଉଛି ଆଜି କାହିଁକି ମୋତେ ଦେଖା ଯାଉଛି ଭାବନାତ ଧରି ଉଠେ ଘନ ଘନ କରିବ ଭଗବାନଙ୍କର ଇଚ୍ଛା ଗୀତା ଶୁଣିଛି ଭାଗବତ ଶୁଣିଛି ସବୁରେ ଲେଖା ଅଛି ଧର୍ମ ହିଁ ଶ୍ରେଷ୍ଠ ଧର୍ମ ହିଁ ଭଗବାନ କେଉଁ ଜନ୍ମରେ କି ପାପ କରିଥିଲି ଯେ ଆଜି ଅନ୍ତ ଅଙ୍ଗୁଳି ହୋଇ ପହଞ୍ଚୁଏ ପାପର ବଂଶରେ ମଝି ଛାଡି
ସେଇଠୁ ପେଲେ ଗାଧେଇ ପଳେଇଲ ଏଠି ଥ ଆମେ ଆଉଛୁ ଗାଧେଇକି ଦେଲା କେନ୍ତା କଣ ଜାଗା ଛାଡ଼ିବନି भोजी कौन बोलो राजा तुम्हें कौन बोलो तुम्हें परिचय राजा दशरथ राजा दशरथ आदि भाग्यवान मुनि आदि बड़ सौभाग्यर दिन ए गरीबा दुनियारे आपनकर पदन बड़ हेउ आसंतु महाराज मोर खबर दिए आपनकु बहुत अतिथि संस्कार करिथांता तुमरे गलसे आदिला नारी मो श्रवण मते क्षमा करंतु तुमर तुमे धर्म परायण राजा जे कि राजा शनि को पराजित करी
ସତ୍ୟର ପରିଚୟ ଦେଇଛ ତାର ପୁଣି କ୍ଷମା କୁହ ରାଜା କଣ ହୋଇଛି ତୁମର ତୁମେ ଯେ ପାଦ ତଳେ ପଡୁଛ ମୋହର ନିରୁପାୟ ରାଜା ଆଜି ଧର୍ମର ଅଧିକ ହେଲେ ମଧ୍ୟ ସେ ଅଧିକରେ କର୍ମ ଭର୍ତ୍ତା ପାପି ତାକୁ ଟିକେ କ୍ଷମା ଦେବନି କ୍ଷମା କ୍ଷମା କର କେବେ କୁହ କ୍ଷମା କଲି हे तपस्वी शिशु पुत्र तमाम सबर तुम्हारा सारा जुले सारा पुरा उठिबा बेले मूर्ख जल पान करुछि बोली भावे शिकार उद्देश्य मूल सारा निके पड़ा गले ऋषि भारत कांदरे बोली आई थी I
চিন্তা করবে না দেখো বাবুজি তুমি ইচ্ছে করছো ঘরে আমি সঙ্গে শত্রুতা পুত্র শোক कैमरा वीडियो जागा दउची कम एमबी खाउची ए घंटा कोलानी आउ 3 घंटा गलानी आउडे बंदे छा क्षमा करी करी की बंदे या विश्व का हटवा धम्मता करी रुधि भारत और साधुनी का अभिशाप दिया मुझे परिवार पुत्र मुखा न बेटी प्राण क्या करूंगी पिता पुत्र मुखा न बेटी प्राण क्या करूंगी ए बड़े तिक्रा विश्व राजा दशरथ राजा सैया कृषि पावे मिंटला धनसम हुआ क्या सरियाला कांद भरा जीवन दुईटी पक्षरे सीमांत बसाई राजा दशरथ ता कर्म पथरे छुटी जीव हे भगवान लेखी तुम विचित्र लीला सबु दिने भरी देला तुझे ए संस्कृति जीवन को तुम्हारा इच्छा पूर्ण हो भगवान तुम्हारा इच्छा पूर्ण हो जाए पिता प्रस्तुत करी दिए Ahora
아버지가 나타나서 아니 붙자 무하 ଦେଖି봐 이 아난다지나 해잖아 କାଇଁ ଆଉ ଲୁଚି କାଇଁ ରହିଛୁ ରାବଣ ଆୟ ରାବଣ ଆ